7ଟା ମତେ ଗୋଟେ ଦେଇଦିଅନ୍ତୁ, ମୁଁ ପକେଇ ଦେଉଛି। ତାପରେ ଆପଣ ସବୁ ପକାନ୍ତୁ, ଆପଣ ପକାନ୍ତୁ। ଭୂର୍ଭୁବସ୍ୱ ସାବିତ୍ରୀ ଦେବୀ ନମୋ ନମଃ। ଏତାଦିବାସାୟ ନମଃ। 17 ଗୋଟେ ପକାନ୍ତୁ। ଏତାଦିବାସ ପ୍ରଭକ୍ଷାମାୟ ନମୋ ନମଃ। ସଗନ୍ଧ୍ୟା ଲକ୍ଷ୍ମୀନାରାୟଣାୟ ନମୋ ନମଃ। ଏତାଦିବାସାୟ ନମୋ ନମଃ। ପ୍ରଭକ୍ଷ୍ୟାମାୟ ନମୋ ନମଃ। ସର୍ବକର୍ମାଦିବାସାୟ ନମୋ ନମଃ। ମହାଲକ୍ଷ୍ମୀ ଦେବୀ ନମୋ ନମଃ। ସର୍ବେନ୍ଦ୍ରିୟାୟ ନମୋ ନମଃ। ସର୍ବକର୍ମାଦିବା। ହ୍ୟାଲୋ, କ'ଣ ଭୋଗ ବାଢ଼ିଲୁ? ହଁ, ଭୋଗ ବାଢ଼। ଏତେ ପର୍ଯ୍ୟନ୍ତ କ'ଣ କରୁଥିଲେ ନନା? ତଦାରଖି ସେ ଏକଲା କରିପାରୁଥିଲେ ସେଠି? ପଣ୍ଡ ସାର ଟିକେ ଦେଇଥିଲେ 2ଟା ହବ ଭୋଗ ଲାଗିବ। ତୁମ କାମ କରୁଛନ୍ତି। ହଉ, ରହ। ସର୍ବେନ୍ଦ୍ରିୟାୟ ନମୋ ନମଃ। ସର୍ବକର୍ମାଦିବାସାୟ ନମୋ ନମଃ। ପ୍ରଭକ୍ଷ୍ୟାମାୟ ନମୋ ନମଃ। ପାଟି କଣ? ଦିଅ, 7ଟା ହେଇଗଲା। ଏତାଦିବାସାୟ ନମୋ ନମଃ। ସାବିତ୍ରୀ ନମୋ ନମଃ। ଏତାଦି।